ตัวอันนี้มีจ้างท่าได้อยู่จ้าลูกชิ้นอะไรอยู่ถ้ามีอะไรจ้าลูกชิ้นอะไรอยู่เอ็กคูตินาที่ปีเป้อินเป้ปอนะอันนี้มาปลาซาดูจ้าท่ามาเต้าจ้างท่านี่นะปลาเอ็ดเป้มาที่ยัดท่าลาพี่จ้างตะพี่เด็กปอนะจ้าลาปฏิทินยัดลาตะพี่ปลาเลยตะขาเต้ลิซังอ่ะมันเด็กปอนะเอ็มมาเป็นนี่ลูกชิ้นนูเจ้าจ้าบ้านยาพี่โอ้ไม่ได้โหที่คลิ้งเงี้ยสูบไปไม่เลยเงี้ยเลี้ยงหนูเจ้าจ้าอีกเชียร์เลยไอ้ลูกมีคนชิดดอกป
ညီမတို့မတိရဲ့ဟာလေးတို့ကျောင်းလာတင်မီးရပေါ့နော်တင်မီးရတော့တို့တို့အတွက်ပို့ပြီးတော့ဖွင့်မျိုးမှုရတာပေါ့နော်ဟုတ်กว่าแล้วแล้วส่วนอะละยังไม่ใช่แต่ตอนอะลูอย่างน้อยส่วนเนาะอะลูมินิมีแล้วลงได้ซอเลยอเปลี่ยนตัวรู้สิอเนกสงเนาะดาวพะนักกะเลยก็ซีย่าบ่เนาะอกูจ่อတော့ดาวพะนักแล้วไม่ซีဖြစ်တော့กะเลยแล้วฉี่เลยซอกะเลยฉี่เองดาวพะนักเนี่ยส่วนโหใส่ปูเลยเลยอะละမျိုးบ่พี่ก็อย่างน้อยส่วนอะลูช้อปปิ้งนี่ไปตั้วเองช้อปปิ้งอะลูบ่ไอ้ติเก๋งอ่ะมาไม่เก๋งจริงเลยอะละမျိုးอกูส่วนอะลูตาตั้วเวเรอายุติยออะหมายี้เวกูโกเรไอ้หลุမျိုးไก่ผิดเตไอ้หลุบ่โหอะยังไอ้หลุไอ้หนองชิมะอีผิดตัวละบ่ไอ้หลุอะลาบาเต็มไม่ใช่ตะตออ่าพี่ก็โหเฮนี่บายเลยเนเน่ฉะตะละเลยบ่ฮะအနေနဲ့လေးအဲ့လိုတွက်တယ်ပေါ့နော်တွက်တယ်ဟိုအစလေးကဒီကြောင်းမထိုက်ခင်ကတော့တွက်တယ်ရင်တွက်တယ်နောက်ပြီးတော့တခုဆိုရှင်လည်းအရန်ဟိုတိရယ်တင်ရတာလည်းအရန်လွယ်ရဟုတ်ပါရရတော့အဓိကဟိုပေါ့နော်ကို့တာသမီရလာလို့ရှင့်တိတ်ပြောချင်အောင်လို့ထင်တယ်ဟိုဖက်အေးတဲ့မအေးရပေါ့နော်ဟိုမအေးရဟိုအရန်ပေါ့နော်ဟိုကို့မသိရင်တော့မှဟိုရှာကြံမျိုးတော့ကို့တာသမီအရန်ကိုဖျူးဆိုင်တက်ကြရတာဆိုတော့ညီမအကြံညာမပေးစရာတော့မလိုဘူးထင်ပါတယ်ဟိုအားလုံးကကို့တာသမီကိုကိုချစ်ကြရဲကိုကိုကငွေးထားဆိုတော့ဖျူးဆိုင်ကြမယ်ထင်ပါတယ်ဟုတ်ဟိုအဓိကကျတော့ကလေးမွေးပြီးလို့ရှင့်အိမ်မှာအလိုကလေးနေမကောင်တောက်တဲ့ဆေးရတော့ဂျူပြောက်ဝဲထားတင်နေပေါ့တခါတလေကြရဲ့ကလေးတွေကလေညဘက်ကျမှနေမကောင်ဖြစ်တဲ့ခါကျတော့ညဘက်ဆိုရင်အလိုဆေးလေးပါဆိုလဲဝဲရခက်တယ်လေတခါတလေတချို့ဆေးတွေဆိုလို့ရှိရင်ကပစ္စည်းပြတ်တာမျိုးတွေဖြစ်တဲ့ဆိုတော့ဟိုတစ်ခေါက်တော့တစားအလိုနေမတစားရဲ့ဟိုတူလေးပေါ့နော်နေမကောင်တော့တစားတောက်ပဲပြီးတော့အလိုညဘက်ကြီးဆေးတွေကလည်းကုန်နေတယ်တဲ့ဆေးရုံတွေမှလည်းအလိုဖြစ်တတ်တယ်ဆိုတော့ဆေးရတော့ကလေးမွေးပြီးတော့ဆေးတွေကတော့စောင့်ထားတင်နေပေါ့နော်အဲ့ဒါလေးပဲအကျံပြီးချင်ပါတယ်ဟုတ်